ແມ່ນ ຝຣັ່ງຕ່າງຊາດກໍຫຼາຍໆ ທັງຄົນໄທທຸກຄົນ ມີເຍອະມາກ. ໂອ້ ໂອ້ ສະບາຍດີ ສະຫວັດດີຄ່ະທຸກຄົນ ພົບພໍ້ກັບນ້ອງມີມີອີກແລ້ວເດີ ພີ່ໆ FC. ຕອນນີ້ນ້ອງມີຢູ່ທີ່ຖະໜົນແປງນາມ ນ້ອງມີຈະໄປເຍົາວະລາດເປັນຄັ້ງແລກທຸກຄົນ. ມາມື້ນັ້ນນະຝົນຕົກເນາະ ແຕ່ວ່າມື້ນີ້ຊິໄດ້ໄປເຫັນດ້ວຍຕົນເອງແລ້ວເນາະ ກໍມາກັບພີ່ກິແຫຼງນຳແດ່ເນາະ ມື້ນີ້ໃຫ້ເພິ່ນພາທ່ຽວ. ສະຫວັດດີຄັບ ສະຫວັດດີ FC ພີ່ໆ ນະຄັບ ວັນນີ້ກໍຈະພານ້ອງໆ ນະຄັບ ທັງນ້ອງມີ ແລ້ວກໍນ້ອງ ນ້ອງຂວັນເນາະ ນະຄັບ ມີ FC ນະຄັບ ແນະນຳມາວ່າຢາກໃຫ້ເຂົາກິແຫຼງພານ້ອງມີມີ ນ້ອງຂວັນໄປດູເຍົາວະລາດໜ່ອຍນະຄັບ ເພິ່ນຈະຕື່ນເຕັ້ນ ຫຼືວ່າຈະລຶ້ງຂະໜາດໃດນະຄັບ. ກໍເປັນຄັ້ງແລກເນາະ ຄັ້ງແລກຂອງນ້ອງມີມີ ຢາກມາ ໃຈກໍຢາກມາ ມາ ເພາະເຮົາມາຮອບນັ້ນເດ້ ຝົນຕົກຮອບນັ້ນນະ ແຕ່ເຮົາກໍບໍ່ໄດ້ມາ. ເຄີຍເຫັນໃນຄລິບອື່ນ ຄືຄົນອື່ນຫຼືບໍ່? ເຄີຍເຫັນແຕ່ໃນຄລິບອ້າຍກິແຫຼງນີ້ແຫຼະເນາະທຸກຄົນ. ມັນງາມບໍ່? ງາມ ງາມ ໄດ້ແບບ ນ້ອງມີມີເຂົ້າໄປຫັ້ນ ນ້ອງມີມີຊິຫຼົງວ່າເປັນຕ່າງປະເທດພຸ້ນເດ້ນະ. ແມ່ນບໍ່? ໂອ້ຍ ຫຼູຫຼາ ມີແຕ່ຕ່າງຊາດບໍ່? ໄຟສວຍ ເອົາບໍ່? ງາມ ສູງໆ ຕາມຖະໜົນ. ໂອ້ ດຽວເຮົາໄປເບິ່ງນຳກັນທຸກຄົນ ວ່າຊິເປັນແນວໃດເນາະ. ແລ້ວກໍມາກັບສາວຂວັນເດີທຸກຄົນ. ໂອເຄທຸກຄົນ ເຮົາໄປເບິ່ງນຳກັນເດີ ວ່າຊິເປັນແນວໃດ. ຖະໜົນແປງນາມ ຢູ່ໃນຊອຍ ຍັງບໍ່ທັນຮອດເຍົາວະລາດບໍ່? ຍັງບໍ່ທັນໄດ້ຮອດເຍົາວະລາດ. ອໍ ມື້ນີ້ກໍເປັນວັນອາທິດເດີທຸກຄົນ ວັນອາທິດ. ວ້າວ ວັນອາທິດ. ອຸ້ຍ ມີແສງ ມີແສງ ວັນທີ 23 ພຶສຈິກາຍົນ. ລະວັງລົດ ລະວັງລົດ. ເວລາ 2 ທຸ່ມ 54 ແລ້ວທຸກຄົນ. ຄືຍັງມີລົດຢູ່. ວ້າວ ທຸກຄົນ ແບບວ່າເປັນຖະໜົນແບບເພິ່ນເປີດໃຫ້ຄົນຍ່າງແບບນີ້ເລີຍເນາະ. ອັນນີ້ນະເພິ່ນ ແມ່ນບໍ່? ອໍ ເພິ່ນຂາຍແບບນີ້ເລີຍບໍ່? ອໍ ທຸກຄົນ ຂາຍແບບນີ້ເລີຍ. ມາເປັນຄັ້ງແລກເດີທຸກຄົນນີ້ທີ່ໄດ້ມາຍ່າງ. ວ້າວ ວ້າວ ມີແຕ່ຝຣັ່ງຕ່າງຊາດ. ວ້າວ ເດີນເອົາເດ້ລົດ. ແມ່ນຂໍທານຂະເໝນບໍ່ນີ້? ປ້າ ຄືມີແຕ່ຕ່າງຊາດແທ້. ປ້າ ຂະເໝນບໍ່? ຂະເໝນບໍ່ຂໍທານ? ໂອ້ຍ ຂໍໂທດຄ່ະ. ໂອ້ ຄົນເຍອະມາກ. ວ້າວ ຄົນຄືຫຼາຍແທ້ທຸກຄົນ. ຫຼາຍແບບນີ້ທຸກມື້ບໍ່ນີ້? ຂາຍກັນຕາມຖະໜົນເລີຍເນາະ ແຄມທາງເລີຍ. ອໍ ອໍ ເພິ່ນເຮັດແບບນີ້ທຸກມື້ເລີຍເນາະ. ປ້າ ແທບຊິບໍ່ມີຄົນໄທເລີຍທຸກຄົນ ມີແຕ່ຕ່າງຊາດຫຼາຍ. ມີແຕ່ຕ່າງຊາດເນາະ. It's good. ວ້າວ ເພິ່ນແຍ່ງກິນເລີຍ. ໂອ້ ວ້າວ ເຍົາວະລາດເນາະ. ວ້າວ ວ້າວ ທຸກຄົນ ປ້າ ເພິ່ນເຮັດໃຫ້ ມີແຕ່ນີ້ເລີຍເນາະ. ໂອ້ ໄປທາງໃດບັດທີນີ້? ວ້າວ ວ້າວ ຄົນຫຼາຍແທ້. ໄປເບິດແບບນີ້ເລີຍບໍ່? ໄປແບບນີ້ເລີຍ. ໃຊ່ ອັນນີ້ແຫຼະຄືເຍົາວະລາດ. ອັນນີ້ບໍ່ ຮອດແລ້ວບໍ່? ວ້າວ ທຸກຄົນ ໄປແທບຊິບໍ່ຖືກເລີຍເດີ ບັດນີ້ເດີ. ນີ້ເມືອງຈີນແມ່ນບໍ່? ຄືມີແຕ່ໂຕຈີນ. ນີ້ມັນເມືອງໄທ ເນາະ ຢູ່ຄືບໍ່ແມ່ນເມືອງໄທ ມີແຕ່ພາສາຈີນ ບໍ່ ເນາະ. ຖາມອ້າຍກິນແຫຼງ ຕ້ອງຖາມອ້າຍກິນແຫຼງວ່າມັນແມ່ນເມືອງໄທບໍ່ ຫຼືເມືອງຈີນ? ບໍ່ແມ່ນ ບໍ່ແມ່ນປະເທດຈີນບໍ່ນີ້? ບໍ່ແມ່ນປະເທດຈີນ. ນີ້ຄືເມືອງໄທນີ້ລະເນາະ ຈີນມາຢູ່ເທດສະບານຈີນ ໄມ່ໃຊ່ຈີນແບບ ຈີນຢູ່ບ້ານເຮົາຫັ້ນນະ. ໄມ່ໃຊ່ ໄມ່ໃຊ່ຈີນບ້ານເຮົານະ ນີ້ຄືຈີນ ຄົນໄທເຊື້ອສາຍຈີນ. ອໍ ຄົນໄທເຊື້ອສາຍຈີນ ແຕ່ດຶກດຳບັນ ແຕ່ດຶກດຳບັນພຸ້ນ ມັນກໍໄດ້ບັດປະຊາຊົນໄທ ເປັນຄົນໄທແລ້ວ. ປ້າ ເບິ່ງນີ້ມີແຕ່ພາສາຈີນ ແລ້ວກໍມີແຕ່ຕ່າງຊາດຫຼາຍເນາະ. ໂອ້ ບໍ່ໜ້າເຊື່ອເລີຍອະ ແທ້ບໍ່ຢາກເຊື່ອວ່ານີ້ຄືປະເທດໄທ. ແລ້ວເພິ່ນເປີດຂາຍອີ່ຫຍັງແບບນີ້ທຸກມື້ເລີຍບໍ່? ຄົນໄທເຊື້ອສາຍຈີນແບບນີ້ແຫຼະເນາະ ເພິ່ນຈະໄດ້ບັດປະຊາຊົນໄທ ເພິ່ນຢູ່ມານານ ຊ່ວຍກັນພັດທະນາປະເທດແລ້ວ. ເວົ້າແນວນີ້ ກໍຄືບ້ານເຮົາດອກເນາະ. ຄັນເຮົາເປັນຄົນລາວເຮົາກໍໄດ້ ແຕ່ວ່າຄົນຈີນຍັງໄດ້. ນີ້ມັນໄມ່ໄດ້ ກໍຄືແຕ່ດຶກດຳບັນມາແລ້ວ. ທີ່ນີ້ຄົນໄທເພິ່ນຈະ ປະເທດໄທເນາະ ເພິ່ນຈະມີຫຼາຍເຊື້ອ ແບບເພິ່ນສືບທອດມາຕັ້ງແຕ່ລຸ້ນຕາຍາຍຫຍັງພຸ້ນແຫຼະເນາະ ຈົນປັດຈຸບັນເນາະ ຈົນມາຮອດລຸ້ນຫຼານ. ບາງຈຸດແຖວສີລົມກໍຈະມີສອງຊາດ ເຊື້ອຊາດອິນເດຍ ແລ້ວກໍຄົນໄທ. ແມ່ນ ເຊື້ອຊາດອິນເດຍຫຼາຍ ຄົນທີ່ລະ ໂອ້ ຫຼາຍ ເຊື້ອສາຍຈີນ ຄົນໄທເຊື້ອສາຍອິນເດຍ ຫຼາຍອີ່ຫຼີເນາະ. ເບິ່ງແດ່ຜູ້ ປະເທດເພິ່ນເປັນປະເທດທີ່ໃຫຍ່ ປະຊາກອນຫຼາຍ 70 ລ້ານຄົນ. ເຮົາຊິໄປທາງໃດນີ້? ບໍ່ ເຮົາຈະຂ້າມຊາຍແດນ. ຫຼາຍເນາະ. ໂອ້ ແລ້ວເພິ່ນຂາຍແບບແຄມຖະໜົນເລີຍເນາະ ຈອດລົດເຕັມເລີຍເນາະ. ກໍ ດຽວເຂົາເຈົ້າຊິຂ້າມ ມີແຕ່ພາສາຈີນເນາະ. ໂອ້ຍ ດຽວເຂົາເຈົ້າຂ້າມ ຄົນຫຼາຍອີ່ຫຼີທຸກຄົນ. ຂອບຄຸນຄ່ະ. ໂອ້ ກະລິງກະລິງກະລິງເນາະ. ໂອ້ ໄປທາງໃດບາດນີ້? ອ້າວ ນ້ອງເກັ່ງມາກເລີຍ. ໂອ້ ເພິ່ນຂາຍແບບນີ້ທຸກມື້ເລີຍບໍ່? ກໍຢ້ານຫັ້ນແຫຼະເນາະ ຢ້ານຫັ້ນແຫຼະ ເພິ່ນຊິບໍ່ວ່າເຮົາອີ່ຫຍັງບໍ່? ແມ່ນບໍ່? ໃຊ່ ມີແຕ່ເພິ່ນໂບກລົດໃຫ້ນັກທ່ອງທ່ຽວໄດ້ນະ. ອໍ ເພິ່ນ ແມ່ນໆ ເຫັນແຕ່ເພິ່ນໂບກອັນນີ້ ໂບກລົດໃຫ້. ໃຊ່ ເພິ່ນຈະໂບກລົດໃຫ້ນັກທ່ອງທ່ຽວ. ດີເນາະ ປະເທດໄທເນາະ. ດີບໍ່? ເຫັນບໍ່? ດີເດ້. ຕຳຫຼວດນີ້ນ້ອງຂວັນຢ້ານບໍ່? ນ້ອງຂວັນເຫັນຕຳຫຼວດຢ້ານບໍ່? ໃຊ່ ກໍຢ້ານແຫຼະເນາະ ຢ້ານຄິດວ່າເພິ່ນຊິມາປັບອີ່ຫຍັງເຮົາຫັ້ນນະ. ເຮົາກໍຢ້ານແດ່ ຄັນເຮົາບໍ່ມີບັດ. ນີ້ກໍເຈົ້າບໍ່ລອຍຈ້າ. ເຮົາມາຖືກຕ້ອງ ເຮົາກໍບໍ່ໄດ້ຢ້ານເນາະ ເຮົາກໍມີຖືກຕ້ອງ. ເພິ່ນກໍບໍ່ໄດ້ເຮັດຫຍັງເນາະ ເພິ່ນໂບກລົດໃຫ້ນັກທ່ອງທ່ຽວເນາະ. ໂອ້ ໂບກລົດໃຫ້ນັກທ່ອງທ່ຽວເນາະ. ໂອ້ ທຸກຄົນ ຕະລຶງ. ໂອ້ ທຸກຄົນ ອາຫານການກິນກໍຫຼາຍຫຼາຍ ໂອ້ ຫຼາຍອີ່ຫຼີ ມີທຸກຢ່າງເນາະ. ໃຜຢາກມາເດີນນະ ມາຕົງນີ້ເນາະທຸກຄົນ. ອາຫານການກິນຫຼາຍ ຂາຍຢູ່ແຄມຖະໜົນເລີຍ. ເພິ່ນໃຫ້ຖະໜົນລົດວິ່ງໄປມາແຄ່ເສັ້ນດຽວເນາະ. ໂອ້ຍ ມີແຕ່ຂອງຢູ່ຂອງກິນເຕັມເລີຍ. ເຫັນແລ້ວກໍຫິວເລີຍເດີບັດນີ້. ໂອ້ ຂາຍຮອດເຊົ້າພຸ້ນບໍ່ນີ້? ຂາຍເຖິງເຊົ້າເລີຍບໍ່ທຸກຄົນ? ແມ່ນ ຝຣັ່ງຕ່າງຊາດກໍຫຼາຍໆ ທັງຄົນໄທທຸກຄົນ ມີເຍອະມາກ. ໂອ້ ໂອ້ ຂໍໂທດຄ່ະ ຂໍໂທດ. ເຮີ້ຍ ປາໝຶກຕົວບັກໃຫຍ່. ຕາຢາກແທ້ ຄືຊິແພງ ບໍ່ກ້າກິນດອກ ໄປ ຄືຊິແພງ ບໍ່ກ້າກິນດອກ. ຈະເລີນອີ່ຫຼີເນາະທຸກຄົນ. ປ້າ ຕາສະອອນປະເທດໄທເນາະ ນີ້ຄືປະເທດຈີນເລີຍແຫຼະ. ປ້າ ຝັ່ງໃດກໍເຕັມເລີຍ ຖະໜົນຫົນທາງນະ. ໂອ້ໂຫ ທຸກຄົນ ອອນຊອນປະເທດໄທເນາະ ເນາະ ຢູ່ຄືກາງເວັນເນາະ. ເອີ ໃນຄົນຫຼາຍໆ ອາຫານການກິນກໍຫຼາຍໆ ທຸກຄົນ. ໂອ້ ແນະນຳມາຕົງນີ້ເລີຍເດີທຸກຄົນເດີ. ໂອ້ ຜູ້ໃດກໍຖ່າຍຮູບກັນເຕັມເລີຍ ອົດໃຈໄມ່ໄຫວ ແປວ່າມັນງາມ. ໄດ້ມາເຫັນແລ້ວເດີ. ມື້ນີ້ກໍມາຮອດແລ້ວ ເຍົາວະລາດ. ໄປ ຕ່າງຊາດຫຼາຍອີ່ຫຼີ. ມີແຕ່ນັກທ່ອງທ່ຽວຕ່າງຊາດເນາະທຸກຄົນ. ເພິ່ນຄືມາທ່ຽວຫຼາຍແທ້ທຸກຄົນ. ມັນເປັນແບບວ່າເປັນທີ່ທ່ອງທ່ຽວໃນປະເທດໄທທີ່ໜຶ່ງເລີຍບໍ່ ພີ່ໆ FC? ອໍ ກໍໜາເລີຍເນາະ ຈັ່ງມີນະ. ອັນນີ້ບໍ່ ເຍົາວະລາດ ເຍົາວະລາດ ໄດ້ມາເຫັນແລ້ວເດີທຸກຄົນເດີ ໄດ້ມາຍ່າງແລ້ວ. ໂພດໂພທຸກຄົນ ຄົນກໍຫຼາຍຫຼາຍ. ຄົນຫຼາຍອີ່ຫຼີ. ໂອ້ ຜູ້ໃດກໍຖ່າຍຮູບກັນເຕັມເລີຍ. ໄດ້ກິນຖົ່ວລຽນ ໄດ້ເຫັນແລ້ວ. ໂອເຄເດີທຸກຄົນ ສຳລັບຄລິບວິດີໂອນີ້ເນາະ ມີກໍຊິຈົບພຽງເທົ່ານີ້ເນາະທຸກຄົນ. ມື້ນີ້ກໍໄດ້ມາເຫັນແລ້ວ ເຍົາວະລາດ ໄດ້ມາເຫັນດ້ວຍຕົນເອງແລ້ວທຸກຄົນ ແບບຕະລຶງເລີຍເນາະທຸກຄົນເນາະ. ຢູ່ຄືເມືອງຈີນ ແລ້ວກໍຕ່າງຊາດກໍຫຼາຍ ແລ້ວກໍມີຫຼາຍຢ່າງ ມີຂອງກິນກໍຫຼາຍໆ ທຸກຄົນ. ຕື່ນເຕັ້ນເນາະ ເປັນຄັ້ງແລກ. ກໍສຳລັບຄລິບວິດີໂອນີ້ກໍຈະຈົບພຽງເທົ່ານີ້ເນາະທຸກຄົນ. ເຈີກັນຄລິບໜ້າ ຝາກເປັນກຳລັງໃຈ ກົດໄລ ກົດແຊໃຫ້ພວກເຮົາແດ່ເດີ. ສະຫວັດດີຄ່ະ.